Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ལྷན་རྒྱས་ལ་ཡང་ལན་ཅིག་ཇུ་ལེ། བཀྲ་ཤིས་བདེ་ལེགས། ཡེ་སང་སྔན་མ་ཡན་ཐུང་བོ་དེ་ནས་ལ་དྭགས་བླ་མ་ཡུ་རི་སྡེ་པ་ནག་པོ་ཞུ་མཁན་ནི་སྐོར་ལ་ཡང་སྤྱན་ལམ་སྙན་ལམ་མ་ཡན་ཐུང་ཅིག་ཕུལ་པིན། དེ་བོ་ལ་མ་མང་པོ་ཐུགས་ཐད་དེ་འདུག། ཡང་མ་མང་པོ་སྤོབས་པ་ཡ་སྐྱེ་ནང་སླེབས་སེ་འདུག། ཚང་མ་ལ་ཇུ་ལེ། དེ་བོ་དེ་ནས་ཁྱེད་ན་དེ་ཙང་ཐམ་ཤ་ཟེར་རེད། ད་ཐམ་ཤ་ཟེར་ན་ར་ཅ་ལ་ཟེར་ནོག་ཧ་ལ། ཀུ་སྟི་ང་ཏང་དག་ས་ཀུ་སྟི་ཟེར་འདུག་པ། ང་ཏང་ཕྱི་གླིང་སྐད་དི་ནང་ཁྱེད་ན་རེས་ལིང་ཟེར་ནོག་པ། འོ་དེ་དེ་ཐམ་ཤ་སི་ཡ་ཟུག་པོ་ཚིར་ཀ་ནང་དེ་ཁྲིམས་ཡང་ལོབས་པོ་ཁྱེད་ན་ལ་དྭགས་བླ་མ་མང་པོ་ཡོད་དེ་འདུག་སྔན་མེ་དུས་ལ་ལེ། དེ་ནས་མི་ཚང་མ་ཁྱེད་ནང་དེ་ཙ་ན་རྐྱང་ལམ་ན་རྟ་ཏུ་རུ་བོང་བུ་རྔ་བོང་གཡག་འབྲི་མཛོ་དེ་ཚང་མ་ཁྲིད་དེ་ལམ་ན་རྐྱང་རུལ་ཆ་ལ། དེ་ནས་མཚམས་མཚམས་པ་ར་པ་ར་ཇ་ག་ཇ་གའི་ཀ་ཁྱེད་ན་དེ་ནས་ཁོང་ཚ་པོག་བཏང་སེ་ཡང་ངལ་འཚོ་སེ་བཞུགས་ཤག། དགོང་ཟླ་བཞུགས་ཤག། དེ་ནས་དེ་དགོང་ཟླ་བཞུགས་སེ་ཀ་དེ་ནས་ཚོང་ཅི་ཡོད་ག་ན་ཡོངས་པིན་ག་རུ་ཆ་ཅན་ཅི་ཁུར་ཡོད་ཅི་བཙོང་རྒྱུ་ཡོད་ཅི་ཉོ་ཡོད། སྟོད་དི་གནས་ཚུལ་ཅི་འདུག། གཞུང་གི་གནས་ཚུལ་ཅི་འདུག། ཤམ་མི་གནས་ཚུལ་ཅི་འདུག། ཀར་གིལ་ལ་ཡོང་མཁན་ཡིན་ན་ཀར་གིལ་ཕྱོགས་ནས་ཡོང་མཁན་ཡིན་ན་ཀར་གིལ་གྱི་གནས་ཚུལ་ཅི་འདུག། བྱང་ཐང་ཕྱོགས་ནས་ཡོང་མཁན་ཡིན་ན་བྱང་ཐང་གི་གནས་ཚུལ་ཅི་འདུག། མཇལ་མི་ཡིན་ན་ཚོང་པ་ཡིན་ན། འོ་དེ་ཙོགས་ལ་ཁྱེད་ན་ག་ག་ཡུལ་ལ་ག་ཇ་ཡེ་ཀ་དེ་ནས་དེ་མི་བེས་པ་ངོན་ཕོ་ག་ཅིག་ཏུ་རོ་ངོན་བཏགས། དེ་ནས་དེ་ཙ་ན་ཁྱེད་ན་ཕུག་མ་རྩོད་ཅ་སི་ཁྲིམས། ཕེ་རྩོད་ཅ་སི་ཁྲིམས། ཨུག་རི་རྩོད་ཅ་སི་ཁྲིམས། དེ་ནས་གྲོང་པ་ངོན་ནི་ཀ་ལ་ཅུ་ལི་རྩོད་ཅ་སི་ཁྲིམས། འོ་དེ་ཚང་མ་ཁྱེད་ན་སྔན་མེ་མ་ན་ཁོ་རང་བཞིན་ནི་དག་ས་ཙོགས་ལ་ཁྱེད་ན་ང་ཏང་མོ་ཊོར་འཁོར་ལོ་ཟེར་མཁན་ནང་མེད། ཇ་ཟེར་མཁན་ནང་མེད། ཅང་མེད་པ། དེ་ནས་ཏུ་རོ་སྒོ་ཕྱུགས་ནང་མཉམ་པོ་མི་ཚང་མ་ཕར་ཚུར་ལ་འགྲུལ་པ་སང་ན། དེ་དུས་པའང་ཡང་ཁྱེད་ན་མ་བདེ་མོ་ཡོད་ཀྱག། ང་ཏང་ཁྱེད་ན་ཅི་གནས་ཚུལ་ཅིག་ཚོར་ནང་ཅི་རུང་ཅིག་ཚོར་ནང་མི་གཅིག་ན་གཅིག་གི་མདུན་ལ་འདུག་སེ་རང་གི་རྣམ་ཅོག་ན་ཁ་ན་བཤད་མཁན་ནི་གནས་ཚུལ་ཁྱེད་ན་མང་ཁྱ་དེ་ས་ན་ཚོར་རེ་ཀྱག། འོ་དེ་ན་རྒྱུ་དེ་ཁྱེད་ན་ང་ཏང་དེ་ས་ན་ལ་དྭགས་ལ་ཅི་ཆེད་ག་རུ་ཅི་ཆེད་དེ་གནས་ཚུལ་པོ་འགྲུལ་མི་ག་ན་མེད་ནི་དག་ས་ཙོགས་ད་ང་ཏང་རྒྱང་མཐོང་ཁང་ན་གནས་ཚུལ་ཆ་ད་ཙོགས་ད་ཡ་དག་ས་ང་ཏང་ཁྱེད་ན་ད་དྲ་རྒྱ་བརྒྱུད་དེ་དེ་ཚང་མ་བརྒྱུད་དེ་གནས་ཚུལ་ཕར་ལེན་ཚུར་བཏང་ཅོ་ཅ་ཐེ་དེ་ཙ་ན་སྐབས་མ་ན་མེད་ཀྱག་ལེ། འོ་ད་འོ་དེ་ཙ་ན་དེ་ནས་ཅབ་ང་ཏང་བེས་པ་ཚང་མ་ན་ཅིག་ཅིག་ཁ་ཕོ་ག་ཅིག་མང་ཁྱ་དེ་ཙ་ན་སྔན་མེ་དུས་ལ་ཉེ་རིང་ཟེར་མཁན་ཅིག་ཡོང་འདུག། ཡིན་ན་ལེ་ཉེ་རིང་། ཉེ་རིང་པོ་ཅི་ཡ་ཟེར་ནོག་ཟེར་ན། ད་དེ་ཙ་ན་ཡམ་དོན་ལ་འགྲུལ་ལ་ནོག་པ། དཔེར་ན་ང་ཏང་གཞུང་ལ་ཙོགས་ཤིག་ན་གཞུང་ལ་ན་རྒྱན་ལའང་འགྲུལ་ལིན་འཇུག་ས་ནོག། གཞུང་ལ་ན་ཐུར་ལའང་འགྲུལ་ལིན་འཇུག་ས་ནོག། སྐྱོད་པ་སང་ན་ཡུལ་ཡུལ་ལ་པ་ར་པ་རེ་ཀ་ཉི་མ་གཅིག་འགྲུལ་ལ་སྟིང་ན་ག་ཀ་ཚན་ཆ་ཅན་ག་ཡུལ་པོ་ལ་དགོང་སྟབས་སེ་འདུག་ཅན་ང་ཏང་། དེར་དགོང་སྟབས་སེ་འདུག་ས་ལ་ང་ཏང་འགྲང་ས་གི་དགོས་ཤ་ནོག་པ། འོ་དེ་འགྲང་ས་ལ་ཁྱེད་ན་དེ་ནས་ཕེ་མི་ལི་ཕྲེན་ང་ཏང་ཁོ་རང་ནང་ཚང་སི་མཛའ་བོ་ཙོགས་ཤིག་ག་ཀ་ཁྱེད་ན་ཅང་ཚབ་ཤ་མེད་ད་ཁྲེལ་ཤ་མེད་ད་མཛངས་མ་ཆུ་བ་ཧྲ་ཧྲ་སྐྱོད་ཆ་ནང་སྐྱོད་ཆ་བཞུགས་ཤ་ཁོང་ཡི་ཀ་ན་འདོན་ཆ་འདོན་ཐང་རིམ་བརྒྱུད་ཁོང་ཡི་ཁྱེད་ན་གཟིམ་ཤ་ན་ན་བཟའ་སལ་ཆ། ཏུ་རོ་སྒོ་ཕྱུགས་ཅི་ཁྲིད་ཡོད་ན་དེ་ཚང་མ་ལ་ཕུག་མ་བཏང་ཆ། དེ་ཚང་མ་ཁྱེད་ན་འོ་དེ་ཉེ་རིང་མཛད་དེ་འདུག། དེ་བོ་ལ་ཉེ་རིང་ཟེར། ཉེ་རིང་། ཡ་རྒྱ་ནག་ཙོགས་ལ་ཐོ་ར་ལ་ཡང་ཉེ་རིང་པོ་ཁྱེད་ན་ཕར་ཚུར་ལ་འགྲུལ་ཙ་ན་ང་ཏི་ཡུལ་ན་སྐྱོད་དེ་ན་དེ་ནི་ཁོང་ཡང་གཞན་མེ་ཀ་སུས་ཀྱང་མ་ཆ་རང་ཡང་ཉེ་རིང་ཡི་ཀ་སྐྱོད་ཆ། སྐྱོད་པ་སང་ན་ཡུལ་ཚང་མ་ན་ཡོད་ཀ་ནི་མི་ཚང་མ་གཅིག་ན་གཅིག་ཁྱེད་ན་ཉེ་རིང་ཟེར་ཀ་ནི་ལུགས་པོ་ཁྱེད་ན་མ་བདེ་མོ་ཡོང་ཐུབ་འདུག། ཁོ་ང་ཞིག་ཉེ་རིང་ཡིན་ཟེར་འདུག། དཔེ་ཐང་དེ་ཙ་ན་ང་ཞིག་ཕ་གི་ན་མེ་མེ་ཆོས་འཕེལ་ངོ་ནི་ བ་སྒོའི་རི་ཡོང་ཁེ་ན་ང་ཏི་མ་ན་ཉེ་རིང་ཡིན་ནོག་ཧེ་ཟེར་ཅན་ཡ་ལེ། ཅི་ཟེར་ན་ཡུང་ན་གཏིང་མོ་སྒང་ན་འགྲུལ་ལེ་འགྲུལ་ལེ་འགྲུལ་ལེ་སྐྱོད་པ་ཅིག་མཚན་ཅིག་བ་སྒོའི་ཨ་ཟུག་ག་ཕོ་བ་ཀྱག་ཉེ་རང་ལེ། གཉིད་ལོག་གོ་ཟེར་ཀྱག་མཚན་ཅིག་བེ་ཀ་མེ་ལྷེ་པ་མེད་པིན་ན་བསམ་ཅ། ཡོད་དོ་བ་སྒོའི་ཉེ་རིང་ག་སྐྱོད་ཀྱག་བ་སྒོའི་རི་ཡོང་ཁེ་ན་ང་ཏི་ཉེ་རིང་ཡིན་ནོག། འོ་དེ་དུས་ལ་དེ་ནི་མི་མང་པོ་ཡང་མ་ན་ཚོང་པ་འུ་ཙོགས་དོང་འུ་ཙོགས་དེ་ནི་ཉེ་རིང་ག་མེད་ན་དེ་ནི་སྟ་ར་ཙོགས་དེ་ནི་དེ་མོ་རེ་ཡ་ཁེ་ན་དེ་ནི་ག་རུ་ཨ་ཟུག་ཡོད་ན། དེ་ནས་དེ་ཀ་ཚ་ཕོག་ས་ལ་ནོག། ཕོག་ག་ནོག་ཅབ་ཕོག་སེ། དེ་ཀ་མེ་སོན་སོན་ཨེ་ནས་ཁ་པར་ཏི་ཀ་ནོག་ཆ་ནང་དེ་ནས་མར་བདེ་མོ་ཀྱག་དེ་སྣ་ཚུགས་སོ་ཡང་ཁོ་རང་དེ་ས་ནས་ཡིན་ན་ནི། ཨེ་ནས་ཁྱོག་ཐོང་ཚང་མ་ཁེ་ན། འོ་འགྲུལ་ཁན་ནི་བེས་པ་ཁྱོག་ཐོང་ནང་འདི་ཡུལ་ལ་སུ་ཡོད་ཁན་ནི་ཁྱོག་ཐོང་ངུན། ཨེ་ནས་ང་ཏང་ཐམ་སི་ན་ཟེར་ཀྱག་ཡིན་ན་དེ་ཁྲིམས་ཤོད་ཀྱག་མ་ན་ར་ཆ་ཟེར་ཐམ་ཤ། ཐམ་སི་ན་ས་མ་མ་ན་ཐམ་ཤ་ཟེར་ཚིར་ཀ་མ་མང་པོ་ཀྱག། དག་ས་ང་ཏང་ཡུང་ན་གཏིང་མོ་སྒང་སྤེ་ར་བཏང་ན། དེ་ནས་ཡུང་ལེ་ཀིར་ཧིན་མོ་པི་མེ་མེ་ཀ་ག་ཞུ་ཁན་མ་ན་ཐམ་ཤ་དང་ཅན་ཡོད། དེ་ཙོགས་ལ་ཁེ་ན་ཡུང་ལེ་ཀྱད་པ་པི་མེ་མེ་དབང་གྲགས་ཞུ་ཁན་མ་རུ་གོ་ལག་ཅན་ནང་དེ་ནས་མེ་ཤེད་ཅན་ནང་མ་ཐམ་ཤ་ལ་མ་ན་ར་ཅ་ལ་མ་ང་ཅན་ཡོད་ཀྱག་ཉེ་རང་ལེ། མེ་མེ་ཙ་པིག་གི་ཤེད་ཅན་ཡོད་ཅན་མེ་ནི་ཡང་ཡིན་ན་ཟོ་མི་ཡང་མ་སྦོལ་མོ་ནང་ཀྱད་པ་པི་མེ་མེ་དབང་གྲགས་ར་པ་མ་ཐུག་ཐད་པའི་གི་མེད་ཁན་ར་པ་མ་ཤེད་ཅན་ཡིན་ན་ར་པ་ཐུག་མ་ཐད་ཁན་ཅིག་མ་དེ་ཙམ་ཡང་ར་ཅ་ལ་ཁེ་ན་མ་ཧྲན་ཏེ་ཐུག་ཐད་དོ་མེད་ཁན་ཅིག་ཡོད། འོ་དེ་ཀིར་ཀིར་བ་མེ་མེ་ཀ་ངུན་མ་ན་ཡང་མ་ཤེད་དེ་ཙམ་མེད་ན་ཐབས་ཤན་ར་ཅ་ལ་མ་ན་ཅི་བ་སེང་མང་ཁ་མེ་མེ་ཀ་ངུན་མ་དྲག་ཅན་ཟུག་ཡིན་རང་ནི། ཡ་རྒྱ་ནག་ཙོགས་ལ་ཁེ་ན་ཕ་ཁེ་དང་གོང་མའི་མེ་མེ་ཆོས་འཕེལ་སྒོ་ཏེ་ཏེ་ཆུང་ལ་གཟུགས་པོ་མ་དྲག་མོ་ཤེད་ཅན་ཡོད་ཀྱག་ན། ཨེ་ནི་མ་ན་ཡང་སྐྱོན་ཅན་ནང་མ་ན་ར་ཅ་ལ་ཁེ་ན་མ་ནི་ཅན་ཡོད་པིན་ཟེར་འདུག་མ་ན། ཁོ་རང་སང་སྒོ་ཆེན་མོ་མ་ན་དེ་ཟུག་མང་པོ་མང་པོ་མ་ན་བརྡབས་སེ་རྒྱལ་ཐོབ་པ་མཐོང་ཤེས་སུ་ཟེར་ཁན་ན་སུ་ལས་ཚོར་འདུག། ཡོད་པ་དེ་ཕ་ཁེ་དང་གོང་མའི་ན་མེ་མེ་ཆོས་འཕེལ་ཟེར་ཁན་བོ་ནང་ཚེ་རིང་ཆོས་འཕེལ་ནང་མེ་མེ་དོན་གྲུབ་ཟེར་ཁན་གཉིས་ཡོད་དེ་ནོག་ཨ་ཅོ་ནོ་གཉིས། དེ་ནས་མེ་མེ་ཆོས་འཕེལ་བོ་མ་ན་ཡང་མི་མ་དྲ་མེད་མ་ང་ཅན་ཅིག་ཟེར་བ་ཅི་ཟེར་ནང་ད་གྱོང་པོ་ཟེར་ནང་ཡ་མ་ན་མི་རིག་པ་ཅན་ཟེར་ནང་མི་ཧུ་ཤར་ཟེར་ནང་མ་ན་མི་མ་ན་བརྩོན་འགྲུས་ཅན་ཟེར་ནང་ཟུག་ཤིག་ཡོད་ཀྱག། མེ་མེ་ཁེ་ན་དེ་ཙ་ན་སྔན་མེ་དུས་ལ་དག་ས་ང་ཏང་མ་ཤི་ཀ་པའི་ཆོས་ལུགས་སྤེལ་ལ་ལ་ཁྲི་སི་ཊན་མི་ཤི་ནེ་རི་སེན་ཊར་ཞིག་ཁོང་ཡིག་ཚང་ཞིག་ཙོགས་ཤིག་ཉེ་རང་ལེ་དག་ས་ང་ཏང་ཁ་ལ་ཙེ་ཡ་ཡོད་ཀྱག་པ་ཁ་ལ་ཙེ་ཡ། འོ་དེ་ག་ཁེ་ན་པེ་ཊར་སབ་ཟེར་ཁན་དེ་མེ་མེ་ཁེ་ན་ཡ་ཏོ་ཞུ་ནང་མཛའ་བོ་ཞུ་ནང་ཡ་ཁོང་ཁེ་ན་ལམ་སྟོན་ཁ་ཏ་ལམ་སྟོན་བཏང་ཁན་ཞུ་ནང་གའིཌ་ཞུ་ནང་ཅི་ཞུ་ནང་མེ་མེ་ངེ་མོ་ཡོད་པ་དེ་ཀ་ན་མེ་མེ་ཕྱི་རྒྱལ་ལི་སྐད་ལྷབ་སེ་ཨིང་ལིཤ། ཨིང་ལིཤ་ཅེ་མེ་མེ་མ་ན་རྒྱ་ལ་ས་ལང་ས་ལེད་ཀྱག། ཨེ་ནེ་ཨིང་ལིཤ་འབྲི་ཡང་འབྲི་ཅན་ང་ཅག་མཐོང་ཤེས་ཚུགས་མ་ན་འབྲི་ཡ་ལ། ལག་བྲིས་པོ་མ་ན་སྐྱ་བ་སྐྱོ་བེག་མ་ན་རེ་མེག་མི་འདུག། འབྲི་ཅན་མ་ན་མེ་མེ་ཨིང་ལིཤ་རྒྱ་ལ་འབྲི་ཅན་ཨིང་ལིཤ་སྤེ་ར་ཟེར་རང་ཤེས་ཚུགས་ཡིན་ན། མ་ན་ད་དེ་ཙ་ན་སྔན་མེ་དུས་ལ་ཁྱེར་མེ་མེ་དཀར་པོ་གོན་ཅུ་ཏི་ཅན་སོང་པ་དེ་ལེ་གུན་ལ་ཕྱི་རྒྱལ་པ་གོ་མ་གོ་མ་ཕྱི་ལོ་1976 75 76 གུན་ནི་ན་གོ་མ་ཕྱི་རྒྱལ་པ་བིང་ཙ་ན་མེ་མེ་ལེ་བ་ཟར་ལ་ཕྱི་རྒྱལ་པ་ན་མཉམ་པོ་བྲི་ཊིཤ་སི་མ་ན་ཨེག་སེན་ནི་ན་སྤེ་ར་བཏང་ཙ་ན་མ་ན་བ་ཟར་ལ་མི་མང་པོ་མ་ཧེ་རན་ཆ་ཡོད་ལོ། ཨ་ཞང་ཞིག་དཀར་པོ་གོན་ཅིག་ཅུ་ཏི་ཅན་ཅིག་ཨིང་ལིཤ་བཏང་འདུག་ཟེར་ཡིན་ན་ལེ། ད་དོ་སང་ང་འདྲ་ཡིན་མི་རེ་ས་བེད་ང་བསམ་ཆ་ད། ཅི་ཟེར་ན་75 76 གུན་ཡ་ད་མེ་མེ་ཅུ་ཏི་ཅ་རེ་མེད་པི་ན་བསམ་ཆ་ང་ཞ་ཡི་ཏུ་མི་འདྲག་མ་ན་མེ་མེ་ཆོས་འཕེལ་ལི་ཅུ་ཏི་ཡོད་པི་མ་ན་ང་ཞ་མ་མཐོང་ནི་ཟེར་ཟེར་འདུག། འོ་དོ་མ་ན་དེ་ཙ་ན་ཧེ་རན་ཆེ་ཐུབ་ཟེར་ནི། དོ་སང་དེ་ནས་དག་ས་ང་ད་ཨབ་དུལ་ག་ནི་ཤེག་སྐུ་མདུན་ནི་ལོ་རྒྱུས་ཤིག་བྲིས་ཡ་མཛད་དོ་ཀྱག་ལ་དྭགས་སི་རྒྱལ་རབས་ཤིག། འོ་དེ་ངོ་ཞིག་བྲིས་ཡ་མཛད་དེ་འདུག་ལོ། ང་ད་མ་མཐོང་། དེ་ནས་ཕ་སྐད་ནང་གོང་མའི་ཨ་ཞང་ཆོས་འཕེལ་ལི་འདི་ཁ་ལྤགས་པོ་ཁེ་ནང་མ་སྲ་མོ་ནང་ལེབ་ལེབ་ཡོད་ཅེས་པོ་ ཨང་རེ་ཟི་མ་ན་ཨང་རེ་ཟི་མང་པོ་བཏང་སེ་ཟི་ནས་མ་ན་ཁར་པ་ལེབ་ལེབ་སོང་སེ་ནོག། མོ་ཀ་ཅིག་ཨབ་དུལ་ག་ནི་ཤེ་གི་ཟི་ཡ་ད་རེ་འདུག་ཟེར་ཁན་ཅིག་ང་ཚོར་ཡ། ཡིན་ན་མེན་ཅི་ཞིག་ང་རང་མ་མཐོང་མིག་ན་དྲང་མོ་མ་ཟེར་ཏེ་ཡིན་ན་ཨབ་དུལ་ག་ནི་ཤེ་དེ་ཙ་ཡང་གཏིང་མོ་སྒང་དགེ་རྒན་ན་བཞུགས་སེ་ཀྱག། དེ་མེ་མེ་ཆོས་འཕེལ་ན་མ་ཉེ་མོ་བཞུགས་སེ་ཀྱག། འདི་ཡང་འདི་སེ་ཡོད་པིན་ན་ག་ནི་ང་མ་མཐོང་། ཡོད་པ་མེ་མེ་ནོ། ཨེ་ནེ་མེ་མེ་དོན་གྲུབ་ཟེར་ཁན་བོ་ལ་མེ་མེ་ཡང་ཤེས་མི་ཡ་མེ་མེ་སིག་ཟེར་ཏང་ནོག་ཡིན་ན། ཅི་ཡ་ཟེར་ནོག་ཟེར་ན་མེ་མེ་དྲག་པ་ཡིན་པ་སང་ན་ད་སྔ་མེ་དུས་ལ་དེ་དྲག་པ་ཁྱེར་ན་ཐོད་ཅིག་ཅིང་སེ་ཅིང་གོ་སེ་ཀྱག་ལེ། དེ་ནི་དྲག་པ་ཁུ་རི་སྐྱ་ཤི་ཡོད་པ་སང་ན་དེ་ནི་མེ་མེ་སམ་དལ་བོ་རེ་ཟུ་བ་དེ་ཚང་མ་སམ་དལ་བོ་རེ་ནང་དེ་སྟག་པི་ཀ་ཐོད་པོ་ཅིང་སང་མ་ན་སིག་ཙོག་མཐོང་ཀྱག་མ་ན་ཧམ་ཤན་ཡིན་ན་ལེ། འོ་ན་ཕར་ཁེ་ནང་པི་སིག་ཟེར་ཏང་སེ་ནོག། དེ་ནས་ཏིང་ཏིང་ན་མེ་མེ་ཁེ་ནང་བྱང་ཐང་རེ་ཡང་སྐྱོད་ཀྱག་མེ་མེ་ཆུང་ང་རིག་པོ། ཨེ་ནས་ཡང་དེ་ན་ཡང་ཤམ་ཕྱོགས་ལ་ཡང་ཚོང་ང་ཁེ་ནང་ནས་ཁྱོང་ཆ་ནང་འདི་ནང་འོ་ད་ཚ་ཙོག་ཁུ་རེ་ཡ་དེ་ཟུག་ཁེ་རེ་འགྲུལ་པ་སང་ན་མང་ཁྱ། དེ་ནས་དག་ས་ང་ཏང་ཅིག་ཏན་ལ་ཡིན་ན་བསམ་ཆ་ད་ཅིག་ཏན་ཟེར་ཏིག་སོང་། ཅིག་ཏན་ལ་དེ་ཁོ་ལ་རང་མང་ཁྱ་རི་ཆེད་པི་ན་ག་རེ་དོ་སང་མ་ན་ཐུར་ལ་ཆེད་པི་ན། འོ་རི་ཀ་ཡང་འོ་ཟོ་ར་དེ་ནི་ར་དེ་ཙོག་པ་ཡ་ལེ་ཡང་ཅིག་ཏན་ནང་དེ་ཚང་མ་ན་ཡང་ཆ་ཕོག་པ་ཅིག་བ་ཡོང་ས་ཤ་མ་ཡ་ཡོང་ས། ད་ལོ་གང་སོང་ཀ་ན་ཅི་ན་ཅི་ཡ་ཤེས་སང་ཤེས་ཟེར་ཀ་ཡ་ར་དུ་བ་ཐམ་སུ་བ་ཟེར་པ་ཅིག་ཡ་ཐམ་སུ་བ་ཐམ་ན་ཟེར་པ་སང་ན་ཡིན་ན་ལེ། མེ་མེ་ཆོས་འཕེལ་རེ་ནོ་མེ་མེ་དོན་གྲུབ་བི་སང་། ཐམ་ཐམ་ཟེར་ཀྱག་པ་མེ་མེ་དེ་ཙམ་ཞིག་ཐམ་ཤ་ལ་ཤེས་དང་ཧེ་སབ་མེ་ནེ་མེད་ཁན་ཅིག་ཡང་མ་ཐམ་ཤ་ལ་ཁོ་དེ་ན་ཁོ་རང་ཡང་ཡོན་ཏན་ཅིག་ཡོང་དགོས་ཟེར་ཀྱག་ངེ་རང་དེ་ན་ཡོན་ཏན་ཅིག་ཚང་སེ་དེ་ན་སྐྱོན་ནང་ཟོག་ནང་དེ་ནས་ར་ཅ་ནང་བུབ་ཤ་ནང་ཆུ་ཅ་ནང་གང་ཀི་རིག་བཏང་ཅ་ནང་། སྡམ་ཅ་ནང་ཧོ་ཅ་ནང་དེ་གང་མ་ཤེས་སེ་མེ་ནེ་ཤེས་ཀྱི་རྩ་ཡོད་ཡང་ཁེ་ན་ཐམ་ཤ་ལ་མ་མང་པོ་ཕན་ཐོགས་ས་མེད་ཀྱག། སྐྱོད་པ་དེ་ཚང་མ་ཆ་ཏྲ་ཅིག་མ་ན་མ་བཟོས་པ་ཚང་ན་འོ་དེ་དེ་ཅིག་ཏན་ན་ཡིན་ན་ལེ་ཅོ་པི་ཅིག་ཏན་ནི་ཅོ་ཅོའི་ཞིང་ཆེན་ལོ་ཞིང་མར་ལོ་དེ་འདི་ཞིང་ཡི་ག་རང་ནི་ཐམ་ཤ་ལོ་པ་ཡ་ལེ་ཡ་ཁོ་ལ་ཡ་ཕོ་བང་ཕོ་ཀྱག་པ་ད་ཚང་མ་པ་ཅིག་འོ་དེ་ཀ་ཅིག་ཏན་པེ་ཡང་ཅིག་ཅིག་མ་ན། ལོ་གང་མེ་མེ་དོན་གྲུབ་སྡིག་པ་རིག་ཕམ་བཅུག་ཡོད་ཀྱག་ངེ་རང་ལེ། ཡ་གང་ཆུ་ཁུང་ཚེ་པའི་མེ་མེ་སྟན་པ་ཟེར་ཁན་ནི་འོ་ཅན་ལོ་གདོང་གི་ནང་ཕམ་མེད་ཀྱག། མ་ན་ལོ་གང་ནམ་ར་ནང་མ་ན་ཕམ་ཡིན་ཕམ་ཡིན་ཕམ་ཡིན་ནང་ཡོངས་པ་ཅིག་མ་ན་མ་དྲག་ཀྱག་མ་ན་ཅིག་ཏན་ལ་མ་ན། ཅིག་ཏན་ལ་མ་ན་ཅུང་ལ་པ་ཚོང་པ་མ་ན་མ་དྲག་པ་ལོ་གཅིག་དེ་ནས་མེ་མེ་དོན་གྲུབ་པ་ད་བི་ཡང་། མི་སྡེ་ཅ་ཞིག་སོང་སེ་ཡང་། དེ་ནས་མེ་མེ་ཨ་ཅོ་རིག་པོ་ད་མེ་མེ་ཆོས་འཕེལ། མེ་མེ་དོན་གྲུབ་བི་ཚབ་ལ་ཅིག་ཏན་ངོ་ལ་ཚོང་ང་སོང་པ་སང་ན། ཡང་ཅིག་ཏན་ལ་སླེབས་སེ་དེ་ཀ་ཅ་ཕོག་སེ་ཡོད་པ་སང་ན་ཡང་རེ་རེ་ན་རེ་རེ་ཡ་བ་བ་ཤམ་མ་ངུན་ཡོང་ས་བ། ཡ་བ་ཡ་ཐེག་ཐེག་ཡིན་ན་བདེ་སེ་ཡོད་ད། ད་ཁྲོ་ངུར་བདེ་སེ་ཡོད་ད་བ་ཟེར་ནི་ད། ཉིན་མོ་ཙོག་པ་དེ་ཙ་ན་བདེ་མོ་ཙོག་པ་ར། སྔན་མེ་དུས་ལ་གཅིག་ན་གཅིག་མཐུན་འབྲེལ་བཟང་པོ། ཨེ་ནི་ཁ་པར་ཏིན་དེ་བ་ཉོས་པ་ཅིག་ཡ་བ་ཡ་དེ་རིལ་བུ་ཐོང་མ་མེད་བ་དེ་རིལ་བུ་གར་སོང་ཟེར་ལོ་ངེ་རང་ལེ། ཐའོ་དེ་ཕ་ཁེ་ནང་པའི་མེ་མེ་དོན་གྲུབ་མི་འདུག་ཟེར་ལོ། དེ་ནས་ཨ་ཆོས་ཁུང་ཚོའི་མེ་མེ་སྟན་མ་ཟེར་ཁན་བོ། རིལ་བུ་ཨ་ན་གཟུགས་པོ་ཇག་པེག་རང་མར་དེ་ཞུ། ད་ན་རིལ་བུ་མེད་དི་ལན། རིལ་བུའི་ཀ་ཁ་ན་ཡོང་སོ་དི་ཡ། ཁོ་རིལ་བུའི་ཀ་ཁ་ཡིན་ཟེར་རེ་མེ་མེ་ཆོས་འཕེལ་སྟན་བཏང་པ། ཡ་བ་ཡ། ཁྱེད་རང་མ་ན་ཅུག་ཅུག་འདུག་བ་མི་མ་ར་གོམ་ལག་བཟང་པེག་མི་འདུག། ཡ་ཁྱེ་རི་ནོ། རིལ་བུ་ཟེར་ཤ་ནི་ང་ཅག་ན་ཁྱེད་ཅག་ན་སིག་ཟེར་བ་ཧེ། ང་ཅག་ན་ཁོ་རིལ་བུ་ཟེར། ཡ་རིལ་བུ་ན་ལོ་གང་ང་ནང་ར་ཅན་ཡ། རིལ་བུའི་ཀ་ཁ་ཞུ་ལོ་གང་ང་ནང་ར་ཅན། དེ་ཨེ་ཅོ་པི་ཞིང་མ་ལི་ག་རད་པ་ན་ང་ཁོ་ས་རྒྱབ་ཅན་ཡ་ད། ད་ན་ས་རྒྱབ་སེ་ས་བྲེ་ཕེད་ན་མ་ན་ཧབ་ཧབ་ཧབ་སྒམ་བཅུག་ཅ་དེ་མ་ན། རྒྱབ་ན་ཡིན་མ་ན་ད་ལོ་མང་པོ་སོང་སེ་རིལ་བུ་སྣང་གེ་ལག་ན་མ་ན་ས་བྲེ་ཕེད་ཕེད་སྒམ་སེ་སོང་སེ་ཟེར་ཨ་ལོ་ངེ་ན་ནི་མ་ན་ད། ཟུ་བ་རས་པ་ས་ན་ས་རྒྱབ་སྟངས་ཟེར་ན་དེ་ཙམ་ཕོག་སེ་ངེ་ན་ནི། མ་ན་ས་བྲེ་ཕེད་བྲེ་ཟེར་ནི་པ་རི་ཟེར་ནོག་པ་རི་ན་སྟབས་ཅ་སི། ཕེད་མ་ན་སྒམ་འདུག་ཟེར་ནོག་མ་ན་པ་ད་ཕོག་ཆ་སི་ཨ་ཟུག་ཡིན་ན། རས་པ་ས་ན་ཨ་ཆུ་ཁུང་ཚེ་བའི་སྟན་པ། ཡ་རྒྱག་པ་ད་འགྲིག་པ་ང་རྒྱུས་ཡོད་པ། ཐང་སུན་པ་ཁྱེད་རང་ལ་ཐོག་གཅིག་གཉིས་ཤིག་ཐང་སུན་པ། ད། རིལ་བུ་ཨ་ད་ཁྱེད་རང་ས་བའི་ཕེད་ཧབ་སྒམ་བཅུག་སྐྱག་པ། ད་རིལ་བུའི་ཀ་ཁ་ནང་གཅིག་ར་འདུག་ཨ་ཁྱེད་རང་ཐམ་སུ་ཨ་རིལ་བུའི་ཀ་ཁ། རས་པ་སང་ན། ཐམ་སུག་ཅི་ཡ་མ་ཐམས་པ། ཡ་ཐམ་སུ་ཨ་བ་རིལ་བུའི་ཀ་ཁ། ཐམ་ན་ཐམ་ཡ་ཡ་ཐམ་ཚུགས་ཡ་ང་ན་མ་ཐམ་ཤ་ལ་མ་ན་ཏ་ཡ་རིན་མ་ན་ཟེར་པ། ད་དེ་གཞུང་ལ་ཁོར་ཕར་ཁེ་ད་ཁོ་དེ་གཏིང་མོ་སྒང་ཁོར་དེ་ཁོར་ལ་མེ་མེ་ཆོས་འཕེལ་མ་གྲ་མ་ཐེབས་ཀྱག་ངེ་ན་མ་ན་དེ་མང་ཚད་པོ་ར་དེ་ཙོག་མང་ཁེ་ཀ་ཐང་ཚད་ཀྱག་དེ་ནི་མི་ཡང་མེ་མེ་ཡང་ཚ་བིག་སྟོབས་སམ་ཀ་ནང་ཡོད་ཀྱག་ཡང་། ད་མ་ན་འདི་ག་ང་མི་ར་ཟེར་ཐང་ན་མ་ན་ཁྲེལ་བེག་ཆ་ཆ་ར་འདི་རྐུན་མ་ཁྲོ་པ་ངོ་ནི་མ་ན་ཆུ་ཁུག་ཚོ་བེ་སྟན་པ་ནང་དེ་ཚང་མ་ད་ཆོས་འཕེལ་ལང་མི་འདུག་པ་ང་དེ་འདི་ཡ་དེ་ཁ་ཀོལ་ཆ་མེ་ནེ། ཅིག་ལྟར་ལ་མ་རས་པ་ཟེར་དེ་ན་མ་ན་ཁྲེལ་བ་ཅོག་མ་ན། བསམ་ཚེ་མ་ལྟས་པ་ཞུན་དག་ལྟས་མ་རུ་གོབ་ལག་ཅན་ནང་གྲོགས་ཤ་འདུག་ལོ་ཡོད་ད་དེ་མི། ད་ཡིན་ན་ཁ་རུས་བོ་རེ་ཡ་ཅིག་ར་འདུག་ར་ད་ཐམ་སུག་ཐམ་ན་ཡི་ཁྱེད་རང་འཇིགས་སུ་ང་། ང་མ་ན་མང་པོ་ཐམ་སེ་མ་ན་རབ་ཀ་ནིན་མ་ན། ཅང་ཁྱེད་རང་འཇིགས་ཤག་མེད་ཐམ་སུག་ཐམ་ན་ཡ། ཟེར་པ་ཅིག་ཡ་བ་ཡ་ཁྲིག་རག་བ་ཐམ་ན་ཐམ་སུག་ཡ། ད་ཁྱེ་རི་ནོར་ན་མ་ན་ངའི་ཀ་ན་ལོ་གང་ས་བྲེ་ཕེད་ན་གམ་སེ་སོང་སེན། ད་དེ་རིང་ངའི་ལ་ཀ་ཀ་ལྷེབ་ཟེར་ལོ་ཉན་ན་ལེ་ཟེར་པ་ཅིག་ཡ་ཐམ་འདུག་ལོ་ཐམ་འདུག་ལོ་ཟེར་མ་ན་པད། མི་མང་པོ་དེ་ཀ་འདུག་སེ་འོང་ལོ་ཉན་ན་ལེ། འོ་དེ་ཅོ་པའི་ཞིང་མ་ཟེར་ས་ཞིང་ཆེན་ཟེར་ཞིང་གི་མིང་ཅིག་རང་ཉན་ན་ལེ། དེ་ཀ་ར་ཆ་ཤོ་ལོ་པ་ཉན་ན་ལེ། ད་མ་ན་བུ་མོ་ཚང་མ་ངེ་རང་ལེ་ཐལ་བའི་སྤ་རེ་ན་ཐལ་བ་ཁུར་རེ་འདུག་འདུག་ལོ་ལེ། གང་པོ་རྒྱལ་ནང་གོས་ཀ་ཐལ་བ་སྐོན་འདུག་ལོ། ཁ་སྐར་ཁོང་གི་མི་རྒྱལ་ན་ད་མ་ན་བོ་དེ་ཡོད་པ་རྒྱལ་ཟེར་ནི་མ་ན་མ་ང་མ་ན་གོས་ཀ་ཐལ་བ་སྐོན་འདུག་ལོ། བུ་མོ་ཚང་མ་ཡོང་སེ་མ་ན་ལག་པའི་ན་ཐལ་བ་ཁུར་རེ་མ་ན་ཕྲུ་གུ་སག་དེ་ཚང་མ་ཐལ་བ་ཁུར་རེ་འདུག་འདུག་ལོ་རག་ད་ན། ཡ་ཅོ་པའི་ཞིང་མ་ལེ་ཀ་ཅིག་རས་ཕུལ་ལོ་པ་ནིག་སཱ་ཧེབ་ཇུ། ཤེད་ཅིག་རག་ལོ་དེ་མི་ཡེ་མ་ན་ཅང་མ་ཤར་ལེ་མ་ན་མ་ན་པད། མ་ན་དེ་སྐེད་པ་ཁོ་བོ་སྐེ་རགས་ཁོ་བོ་ཐམ་ཐེ་ན་མ་ན་ལིང་ལིང་སྐོར་ལོ་མེ་མེ་ལེ་མ་ན་ཆོས་འཕེལ། ད་ཡིན་ནང་པད་ཐ་ཐ་ཡོད་མཁན་ལ་མི། ད་དེ་ཀ་ཤེད་ཀ་བཏང་སེ་ད་མ་ན་ཉན་ཆ་མིན་སྐྱོ་ནི་ཀ་ཉན་ན་ཉན་ཐམ་སེ་ནང་པད་ཁྱོད་རང་མ་ན། ཡ་སྤེ་ཀ་རང་གང་སྤིན་ལོ་པ་ཡ་ལེ་མེ་ནེ། དེ་ཡག་ནང་ལྷང་ཏོ་ཆུང་ངུན་ར་ཙ་ན་ལྷང་ཏོ་ཡག་ཡིན་མ་ན་སྦྲང་ཡོག་ག་བཞུགས་སེ་སོང་ཁེ་ཡོག་ན་ཏེག་ཅན་པ་ཟུ་བ། འོ་དོ་ཙོག་ལ་པད་ཚང་སེ་ཚང་སེ་ཚང་སེ་སོང་སེ། ཨ་དེ་དེ། ཀིར་ཀིར་བ་པའི་མེ་མེ་ཀ་ག་ལྷབ་ལོ། ཁྱེད་རང་རྒོ་ཚུང་སེ་ཡ་སྟག་ན་ན་ནི་ཉན་ཆ་མེད། ཁྱེད་རང་སྐེད་པའི་ན་རང་ཚང་སེ་སོང་སེ་ན་འདི་ན་སྦྲང་བཏང་སེ། སྐེད་པའི་ན་སྦྲང་གོ་བཏང་སེ་ན་ཏེག་པ་ཧེ། ཟེར་ལྷབ་སེ་ཡོད་པིན་ལོ། མེ་མེ་གུ་རུ་ཡིན་པིན་ལོ་ལེ་རེས་ལིང་། ཏེ་ལ་ཡི་ཏུ་བ་སེ་ནང་པད་ཡས་པ་ངོ་ལ་རང་ར་རིན་ཡས་པ་ངོ་ལ་རང་ཀ་རིན་ཀ་རིན་བཞུགས་སེ་བཞུགས་སེ་སོང་ཚ་རྒོབ་ལག་ཅན་ནི། ཏེ་སྐེད་པའི་ཡོག་པའི་ནང་ཏིག་བཞུགས་སེ་ནང་བན་ཡིན་ན་སང་སེ་ཨག་སེ་ནང་ཡ་ཡས་པ་ན་མ་ཏང་མ་ཡོ་མེ་ཀ་ཅིག་ཏང་མི་ལོ་པ་ནི་ག་པག་པ་ལོ་ཡ་ཡ་ན་ནི་མ་ན་ལེ། མ་ན་ཉན་ལོ་མ་ན་རབ་པ་ལེ། ཡ་ཁམ་ལོག་ད་ཁྱེད་རང་ཚོ་བོ་རི་ལ་ག་རྒྱལ་ཟེར་པ་མ་ན་ཐལ་བ་སྐོང་དོ་ཚང་མ་ཨ་ན། འོ་ཟོ་འོ་ཟོ་རེ་ལིང་ངི་ཁོ་སོང་ལོ་གེ་ན་ལེ། ད་དེ་ཏིང་ན་ཁྱོད་དེ་མེ་མེ་ཆོས་འཕེལ་སྐྲག་སེ། ཡང་ལོ་མ་ན་ལྔ་དྲུག་ཅིག་ཙོགས་ཤིག་བཅུ་ཙོགས་ཤིག་ཡང་མེ་མེ་དོན་གྲུབ་ནོ་ཁོ་རང་ཡང་ཚོང་བ་སོང་ཀྱག། ད་མེ་མེ་དོན་གྲུབ་ནམ་ཆ་ན་ཡ་བ་ཁྱེ་རི་ཀ་ཀ་ཡོད་ད་བ་ཁྱེ་རི་ཀ་ཀ་ཡོད་ད་བ་ཁྱེ་རི་ཀ་ཀ་ཡོད་ད་བ་དེ་མ་ན་ཁོ་ནམ་མ་ན་བ་ཐེག་ཐེག་ཡིན་བ་མ་ན་རང་ཟེར་རེད་ལོ་སྡིག་པ་རིག། ཁ་བ་ཏྲི་རུབ་ལོ། ཡང་ལོ་མ་ན་བཅུ་གི་སྟིང་བན་ཅིག་ལོ་ལྔ་དྲུག་ཅིག། མེ་མེ་དོན་གྲུབ་ཡང་ནོའང་ཆ་མ་ཡིན་པ་དེ་ནས་ཆར་ལོ་ཡ་ལེ་དེ་ཚོང་བ་ཆ་ཆ་ཐུར་ལ། ཨ་མ་ན་ལོ་བཅུ་སོང་ཟེར་སྟིང་ན་མེ་མེ་ཆེན་མོ་ཡང་གང་དེ་མེ་མེ་ཆོས་འཕེལ་ཁོ་རང་ཡང་སླེབས་པ། ཡང་དེ་ཀ་ཕོགས་པ་ཅིག་དུ་སེ་དུ་སེ་ཡོང་ལོ་ཡིན་ན་ཅིག་ལྟ་ན་ལེ་པ་མི་སླེབས་ལོ་ལེ། ང་ལ་རད་མཁན་པོ། ཁོ་མེ་མེ་ཆོས་འཕེལ་མ་ཤེས་ལོ། མེ་མེ་ཆོས་འཕེལ་ལ་ཤེས་ལོ་ལེ་ཁོ། དུ་ནོག་པ་སྡིག་པ་རིག་མ་ན་བསམ་སེ། ཤམ་སོང་སེ་འདུག་ལོ་མ་ན། དེ་ཙ་ན་མ་ན་སྔན་ལ་སམ་དར་ནག་པོ་ཡོད་པིན་ལོ། སམ་དར་དཀར་པོ་སོང་སེ་འདུག་ལོ་མ་ན་དེ་ཙ་ན། དེ་ནས་ཁ་པར་ཁྲིད་ལོ་ཡ་ཡ་བ་ཡ་གར་སོང་བ་འོ་ཁོ་ཕ་ལ་ནིང་མོ་མ་ཡོང་ས་བ་ཡ་ཅི་འདུག་དེ་ནས་དེ་སང་ནན་མེད་ཐེག་ཐེག་ཡོད་ད་བ་ཕ་ཕྲུ་གུ་ཚང་མ་ཁྲིད་ཡོད་ད་བཟང་བཟོ་ཚང་མ་ཁྲིད་ཡོད་ད་ཕ་ལན་ཕི་ཏན་ཟེར་རི་མ་ན་ཁ་པར་ཁྲིད་ན་བ་དེ་རིལ་བུ་མཐོང་བ་མེད། རིལ་བུ་གར་སོང་བ་མ་ཡོང་ས་ད་ལོ་ཨང་ཟེར་མ་ན་རིལ་བུ་ན་མ་ཡོང་མ་ན་ད་ལོ་མ་ན་ཟེར་ཁ་ལོ་ཡ་བ་ཡ། མ་ན་དེ་རིལ་བུ་རིལ་བུའི་ཀ་ཀའང་མ་ཡོང་ས་བ་དེ་རིལ་བུའི་ཀ་ཀ་ལ་ན་ཡ། འདི་ན་ཅོ་པའི་ཞིང་མ་ལི་ཀ། ང་མ་ན་མ་ན་ས་བའི་ཕེད་ན་གམ་བཅུག་སེ་དེ་ད་མ་ན་མ་ན། དེ་རིལ་བི་ཀ་ཀ་ན་ང་མ་ན་རྗེ་ཅ་མེད་དེ་ད་མ་ན། མ་ན་དེ་རི་ཡ་ཚང་ལོ་མང་པོའི་སྔན་ལ་ཡིན་ད་མ་ན་རིལ་བི་ཀ་ཀ་ཅི་ཡོང་འབྱུང་ཅེ་ལན་ཅི། རིལ་བུ་ན་ད་ལོ་གང་ཁོ་ས་བའི་ཐེ་གམ་སེ་ཆ་ཆ་ལ། རིལ་བི་ཀ་ཀ་ཅི་ཡོང་སྤིན་ཡ་ལོ་ཅི་ཅི་ཏི་ཅོ་གི་ཡིག་མ་ལེ་ཀ། མ་ན་ས་བའི་ཕེད་ན་ང་གམ་བཅུག་སེ་དེ་རིལ་བི་ཀ་ཀ། མ་ན་རིལ་བི་ཀ་ཀ་དེ་རུ་ནའོ་ད་མ་ན་མ་ཡོང་ཟོ་མ་ན་ཡ་ཟེར་ལོ་ད་ན་སུ་ཤ་དེ་ངེ་ན། དེ་ན་དེ་ཆུ་ཀུ་ཚ་པའི་སྟན་པ་ནང་དེ་ཚང་མ་ད་སྔ་ནི་མི་ཚང་མ་སུ་ག་རེ་དར་ག་སེ་སུ་དོ་བ་སེ་པ་ན་སོ་མ་ཅན་གྱི་ཡོད་པ་ཚང་ན་ཁོ་བསམ་ཀྱག་སོ་མ་རྐྱང་འདུག་དུང་ལ་སྔན་ལ་ཅི་སོང་ཟེར་གང་པོ་རྒྱུད་མེད་འགྲོ་བསམ་སེ་ན་ད་པའི་ཤོབ་ཏྲ་ཀྱག་ཡང་སྤ་མེ་མེ་ཆོས་པེ་ལ་ཅབ་བསམ་ལོ། དེ་མི་ཡིན་ནོག་བསམ་ང་ཨ་སི་ལ་དེ་ན་ཡིན་ཀྱག་ང་ལ་ར་ཀན་པོ་བསམ། ཨོ་ཡིན་ཡིན་ཡིན་རིལ་བི་ཀ་ཀ་དང་ཁྱེད་རང་ར་རེ་ཧ་ལ་དེ་ཅོ་པའི་ཞིང་མ་ནི་ཀ། རིལ་བི་ཀ་ཀ་ཁྱེད་རང་ཅི་ས་བའི་ཕེད་གམ་བཅུག་ཡོད། ང་ས་བའི་ཕེད་གམ་བཅུག་སུམ་ན་ཁྱེད་རང་ཨེ་ཏུ་མི་འདྲ་ང་ཡིན་པ་རིལ་བི་ཀ་ཀ་ཟེར་པ། ཨོ། ཡ་བ་ཡ། ཡིན་ན་བ་ཁྱེད་རང་། ཨོ་ཡ་བ་ལ་བ། ཨོ་ཁྱེད་རང་མ་ན་ར་ག་སུག་བ། མ་ན་ཡིན་བ་ཡིན་ཡ་ཡིན་བ། ཡ་དེ་ཡིན་ཡ་ཡིན་ཡ་དེ་ན་ཡིན་ཁྱེད་རང་མ་ན། ཨོ་ར་ག་སུག་བ་ཁྱེད་རང་མ་ན། ཨོ་ཧོ་ཧོ་ཁྱེད་རང་ན་མ་ཐེག་ཐེག་ན་ཡིན་ཁྱེད་རང་ཡིན། དེ་བ་ན་ཡིན་མ་ན་ཁྱེད་རང་ཐེག་ཐེག་ཡིན། ར་སུ། ཨ་ཏ་ལེ་མ་ན། ཤེད་ན་མེད། སྐྱོན་ཡོད་མ་ན། མི་གཅིག་ཅ་སེ་སྐྱོན་ཡོད་མ་ན། རབ་སྤིན་རབ་སྤིན། དེ་བ་ན་ཡིན་ཁྱེད་རང་ང་རབ་སྤིན་ཡ། ཨོ་ཁྱེད་རང་མ་ན་ར་སུག་བ་མ་ན་ཅི་སོང་བ་ཁྱེད་རང་། མ་ན་ཁྱོམ་པོ་སོང་སོང་བ། ཁྱེད་རང་ནི་མ་ར་སོག་པ་བསམ་ཚུལ་ཚང་མ་དཀར་པོ་ཨ་རེ། ར་ཀ་རི་ཡོག་ཏོ་ཙོག་སོང་སོང་ནུ་པ་ཅིག་ཡང་བ་ཡང་མ་ན་ང་ཏང་ཁ་ཅི་ཙ་བིག་བ་གལ་གི་རིག་ཆོག་པ་བ་མ་མི་ཐེག་ཐེག་ཡིན་པ་ཁྱེད་རང་མ་ལོ་མང་པོའི་སྟིང་ན་ཡོང་སོང་ང་དགའ་མོ་སོང་མ་ན་དེ་སྤ་རེ་ནི་བ་གལ་གི་རིག་ཆོག་འདུག་ཡ་ན་དེ་ཙ་ན་མ་ན་མི་ཚང་མ་ཐུན་མོང་ནང་ཟ་རྒྱུ་འཐུང་རྒྱུ་མ་དཀོན་མོ་ཡོད་ནང་། མ་དེ་ཙམ་དེ་ཙ་ན་ཁྱེད་ན་ཆོས་ལུགས་ལ་དབྱེ་བ་མེད་མཁན་ཆོས་རང་རང་ཅོ་ནང་། དེ་བོ་ལ་ཁྱེད་ན་གཅིག་ན་ཅི་ཡ་ཉ་འགྲུ་ཆ། ཡང་ཐག་རིང་མི་འབོར་ཆ། དོ་ཙོགས་སི་ང་ལུགས་མ་བདེ་མེད་གྱུར་ཀྱག་དེ་ཙ་ན་ཉེ་རང་གི་མ་ན། ཁོ་ཀར་གིལ་པ་ཁོ་ལ་དྭགས་པ་ཁོ་བོ་ཊོ་ཁོ་སྦལ་ཏི་ཁོ་ཁ་ཆེ། ཙུག་ཟེར་ཆ་སི་མ་ན་དེ་ཙམ་གྲོལ་ཞིག་མ་ན་དེ་ས་ན་མེད་ད། ཀུན་སྙོམས་ཤིག་ཚང་མ་ཡམ་དོན་ལ་གྲོལ་ཡིན་གཅིག་ན་ཅི་ཡ་ལོན་ཧྲུལ་ཡིན་གཅིག་ན་ཅི་ཡ་རོགས་རམ་ད་བཅོས་ནི། ཟ་རྒྱུ་བསྟན་ཕེ་བསྟན་ཨུག་རི་བསྟན་ནི། ཡ་ཁྱེད་ན་ཅ་བསྟན་ནི། དུ་རོ་སྔོན་ལ་གཅིག་ན་ཅི་ཡ་ཕུག་མ་ཆུན་པོ་ཧྲིང་ནི། ཕར་ལ་ཚུར་ལ་འགྲུལ་ཡིན་ནི། ཉེ་རིང་ངུན་གཅིག་ན་གཅིག་ཧྲ་ལེ་ནི། འདུག་ཆོག་ག་ནས་ཁྱེད་ན་དེ་ནི་དེ་ཙ་ནི་ན་ལུགས་ཤིག་ཡོད་ཀྱག་དག་ས་ཁྱེད་ནང་ད་ང་ཏང་མོ་ཊོར་འཁོར་ལོ་ནང་དེ་ཚང་མ་བཞུགས་སེ་ཝང་ཟེར་ཨ་རུ་སོང་ཝང་ཟེར་འདི་རུ་སོང་། ད་དེ་ཙ་ནས་ཙོགས་དེ་ཤེས་ཁམས་ནང་ཉེ་རིང་ནང་དེ་ཚང་མ་ན་ཐམས་ཅད་ནང་འདུག་ཆ་ནང་དེ་ཚང་མ་ཅི་ན་ཅི་ཁ་བ་ཁྲི་ཆ་སི་ད་མ་ན་སྤེ་ར་ཕར་ཁེ་རི་ཡ་བོར་ཚར། དག་ས་ང་ཏང་གཉེན་གྲོང་པོ་ཅི་ན་ཅི་ཡང་། ས་བི་ལྷོད་ཅོ་སེ་བསྡད་ཅོ་སེ། ཅི་ན་ཅིག་ན་སུ་ལ་ཤ་དེ། སྐྱིད་སྡུག་ལ་ཤ་དེ། ནང་ཡི་ཤ་ཆ་ཡོང་ཆོ་ལ་ཤ་དེ། ནང་ཡི་ཁོམ་དོ་རེ་ཤ་དེ། འདི་ཟུག་ཤོ་ཅ་སེ་ཡང་དུས་མ་ན་མེད་ཀ་ནི། དུས་མ་ཟུར་པེག་ལེབ་སེ་ནོ། སྔན་མེ་དུས་ད། འོ་ཙོགས་སི། ཐམ་ཤ་ན་རེ་འཛིང་དང་ཆ་ན་དེ་ཚང་མ་ཡོད་ཀྱག་ཟེར་རེ་འོ་ཙོགས་ཤ་འདུག་དེ་ནས་ཡི་ཐམ་ཤ་ན་རེ་ལི་ག་ན་སིཊ་ཅོ་སེ། དེ་ནས་ངས་རྟིང་མ་བི་ཌི་ཡོ་ཨ་ཏ་མང་རྒྱུའི་སབ་ཏ་པི་ཨ་ཞང་ལེགས་བཞུགས་སེ་ཀྱག་དེའོ་ཁྱེད་ནང་ཤམ་ཕྱོགས་ནང་མ་ན་ར་ཅལ་ན་མ་ཅན་ཡིན་ཀྱག་མ་ན་མ་མིང་ཅན་ཡོད་ཀྱག་མ་ན་མ་ན། དེ་ཁོ་ཁྱེད་ནང་ཀར་གིལ་ལ་སོང་ཁྱེད་ནང་ཀར་གིལ་ལ་ཅི་ཅི་ག་ན་ཕམ་ཀྱག་དེ་ཕམ་ཚེ་རྟིང་ན་ཁྱེད་ན་ཁོ་ག་ཟུག་ཁ་ཡོངས། ཁོ་དེ་རྟིང་ན་ཅི་ཅོས། ཡང་དེ་ན་ཅི་སོང་། དེ་རུང་སྤོ་ཁྱེད་ན་མར་བདེ་མེད་ཡོད་ཡང་། དེའོ་ང་རྟིང་མ་བི་ཌི་ཡོ་ནང་ངེད་ཀྱི་སྤྱན་ལམ་སྙན་ལམ་མ་ཕུལ་ཡིན། དེ་རིང་ཨི་ཙོགས་ཆ་ག་ཆོ་ཡེག་གཞུང་ཡིན་གྱི་འགྲོ་སྟངས། བདེ་མོ་བསམ་ན། མ་རྒྱལ་ལ་ཤོད། བདེ་མོ་མ་བསམ་ན། དེ་ནས་སྙིང་ཐག་པ་ན། ཐུར་དགོངས་པ་མ་སོང་ཞུ་ཅ་སི། ཨ་ཟ་ཞུ་བ་ཕུལ་ཡིན། དེ་ནས་མ་མང་པོ་གཟིགས་མཁན་ནི་འདུག་སབ་སི་ཀ་རའིབ་མཛད་མཁན་པོ་ཁྱེད་ན་མ་དཀོན་མེད་མེད་ནས་མི་འདུག་གཟིགས་སིན་གཟིགས་སིན་མཉམ་པོ་མཉམ་པོ་སབ་སི་ཀ་རའིབ་མཛད། ཅེ་ནལ་བོ་ལ་སྤོབས་པ་ཡ་སྐྱེས་ཤོད་ཅམ་ཐུགས་རྗེ་ཆེ། ཇུ་ལེ།